ତୋର ବାପାର ନାଁ କାଣା ରେ? ହୁର୍ଦା। ହୁର୍ଦା? କେନ୍ତା ସୋର୍ ପାଇଲୁ ରେ? ଆର୍ ତୋର ନାଁ? ବାବୁ। ତୋର ନାଁ ବାବୁ? ଜାନଲୁ ତୋର ବାପାର ନାଁ? କାଁ ନାଁ? କାଁ ନାଁ ରେ? କାଁ ନାଁ ତୋର ବାପାର ନାଁ ରେ? ଏଛିନ୍ କହିଲୁ। ରାଜକୁଟ ଯାଇଛେ ନି ସେ, କାଁ ନାଁ ଏଛିନ୍ କହିଲୁ ଯେ? ହୁର୍ଦା। ହୁର୍ଦା? ଠିକ୍ ଜାଣିଛୁ, ଠିକ୍ ଜାଣିଛୁ। ମାର୍ ନାଁ କାଣା ଜାଣିଛୁ କେଁ? ମା। ମା। ନାଁ ନାଇଁ ନା କେଁ? ନାଁ ନାଇଁ ନା। ଖାଲି ତୋର ବାପାର ନାଁ ଅଛେ କେଁ? ହେ ରେ। କେନେକ୍ ଯାଇଛେ? ହୁର୍ଦା କେନେକ୍ ଯାଇଛେ? ରାଜକୁଟ ଯାଇଛେ। ତ କାଁ ରାନ୍ଧି ଦେବା? ବଡ଼ ଗାଡ଼ି ଆନି ଦେବା କେଁ? ଡିଜେ ଗାଡ଼ି ଆନି ଦେବା। ଇଆଡ଼େ ଦେଖ ସେଟା। ଏଇ, ଇଆଡ଼େ ଦେଖ, ଫଟୋ ଘିଚୁଛେ ଯେ। ତୁଇ ବେଡ଼ାଟା କେଁ ରେ? ତୁଇ ବେଡ଼ାଟା କେଁ? ତୁଇ ବେଡ଼ା କେଁ? ତୁଇ ବେଡ଼ା। ତୁଇ ବେଡ଼ା। ନାଇଁ, ନାଇଁ, ତୁଇ ବେଡ଼ା। ଆଉ କେନ୍ ସେ ବେଡ଼ା? ତୁଇ। ତୁଇ ରେ। ଶୁଇ ଯାଉଛୁ କିଟା? କେନେ କି? ହେ ଟୁଆଲ୍ ନି ଚାପ୍। ବନା କର କହ, କେନେ ଯାଉଛୁ? ହେଁ? ଶୁଇ ଯାଇ। କେନେ କି? ନାନୀ ଘର୍ କେ। ଆର୍ ତମର୍ ଘର୍ କାଁ ହେଲା? ଫାଟି ହେଲା। ଫାଟି ଗଲା କେଁ? ତମନେ କେନ୍ତା ନି ଶୁଇବାର୍? ତୋର୍ ମାମାର୍ ନାଁ ଟିକେ କହିଦେ। ନାଡ଼ ହେଲୁ କିରେ? ଲଗା, ଟୁପି ଲଗା, ନାଡ଼ ଦିଶଛୁ। ନାଡ଼ ହେଇଯାଇଛୁ ରେ। ଲଗା ଟୁପି ଲଗା। ଏ ଟୁପି ନି ଲଗାବୁ। ବାଲ୍ ଝଡ଼ସି, ନି ଲଗାବୁ। ତୋର୍ ମାମା ନେ ପଠେଇଦେମି, ଇଟା ଦେଖବା। ତୋର୍ ମାମା ନେ। ମାମା, ତୋର୍ ମାମା ଗାଁ କେନ୍ ଗାଁ ରେ? କେନ୍ ଗାଁ? ଆରକୁଟ କେଁ? କୁଟଗଡ଼ ରେ? କୁଟଗଡ଼ ରେ? କୁଟଗଡ଼। ତୋର୍ ମାମାର୍ ନାଁ କହ। ପିଟୁ କାଏଁ? ପିଟୁ, ପିଟୁ। ତୋର୍ ମାମାର୍ ନାଁ ପିଟୁ କେଁ? ତୋର୍ ବାପା ନାଁ କହିଦେ। ତୋର୍ ବାପା ନାଁ? ଖୁର୍ଦ୍ଧା। ତୋର୍ ମାର୍ ନାଁ? ମା। ତୋର୍ ମାର୍ ନାଁ ମା ନାଁ, ତୋର୍ ମାର୍ ନାଁ ନାଇଁ ନା। କାକା। ତୋର୍ ଦାଦାର୍ ନାଁ? ତୋର୍ ବାବାର୍ ନାଁ? ଦାଦା। ତୋର୍ ବାବାର୍ ନାଁ? ବାବା। ତୋର୍ ବଡ଼ ମାର୍ ନାଁ କାଣା ରେ? କାଁ ବୋଲ? ହାତ୍ ଲଗା। କାଁ ବୋଲସୁ ମକେ? ବାବା। ବାବା। ଆର୍ ତୋର୍ ବାପା? ହାଟକୁଟ ଯାଇଛେ କେଁ? ତୋର୍ ବାପା ହାଟକୁଟ ଯାଇଛେ। ତୁଇ କାଏଁ ନାଇଁ ଯାଇଥିତୁ? ଖୁର୍ଦ୍ଧା କେଁ ତୋର୍ ବାପା? ଆର୍ ତୋର୍ ମାମା ପିଟୁ? ତୋର୍ ମାମା ପିଟୁ? ପିଟୁ କେଁ ତୋର୍ ମାମା ନାଁ? ପିଟୁ। ତୋର୍ ମା ନାଁ ଜାନସୁ କି ରେ? ଟମାଟୋ। ଏଇ। ମା। ତୋର୍ ବଡ଼ ମା ନାଁ ଜାନସୁ କେଁ? ମା। ମା। ନା, ନାଇଁ ଜାନୁ କେ? ଯା, ଶୁଇ ଯା, ଯା। ଯା। ଶୁଇ ଯା ନା, ଯା। ଯା। ନାଇଁ ନାଚେ ନା, ଯା। ଛିଡ଼ା ପଡ଼ା କେନେ ଧରଲା ଯୋଉ ଜିନିଷ।